Hey, कौन चल चेटी? के तमन सब? आमे किए? कानो उठला दिनो ठरो प्रथम थर पाई किए जणे आसी पचारला आमे किए अबे आमे किए से आपे आपे जानी जीवो अबे बगा ताको पचार जे किए मु एठिकार ग्राम पंचायत ऑफिसर हां पंचायत ऑफिसर अबे तोर एठी कोन काम जा जा प्रथम जाई की रघुपति की देखा कर ताकु कह मु एठी जॉइन कली आउ से जदी खुशी हि जीवो डेली शहर को जाई ता पाई मार्केटिंग करबु आउ मार्केट रु फेरला बेले मु पाई मद बोतल आनिबु आउ गोडे कथा मन रख डेली संध्या बेले ठीक आसी मते नमस्कार करी कि जीवु बुझिलु ना नमस्कार खाली तते नु तम समस्त को करबि आउ एमिति नमस्कार करबि जे जीवन सारा मो नमस्कार को केही भूलिबनि गेट आउट साला मते कहउछि गेट आउट बगा सरकारंकर सर्वसाधारण हित पाई तुम मान मद मंस खाइबा नुहे मु सब शुणी एम अवस्था देखि मु सब जानी सुन गोटे कथा मन रख सब रातिर सका अच्छी तुम मैंने जो अंधार जाल बिछेच से जाल को काटी मुझे नुआ शगल आनीदेवि जा तो रघुपति को कहीदेबू जा एटी पियन किए आज्ञा मु लगेज नहीं क्वार्टर रख आज्ञा चल हीरा केते वर्ष होला घरे लोक रही नांती रुहंती बाबू गाँव में जात्रा बाटी पड़िले फीमेल आर्टिस्ट माने रुहंती आउ जो ऑफिसर माने आसंती से माने सब जमीदारन घरे रुहंती जमीदारन को घरे रुहंती सो फनी सबु तारी काम बाबू तमरे ठी काम कोन कोन पुनी रास्ता देखबे बसछ नाही बाबू सेते बेले मु भाबीथिली आकुरु जे बाबू माने आसुथले तू भी तांकरी भड़िया से राखेस पाखरे बिक्री हे जिवो हेले तू जमा सेमिति नहु हेले बाबू सी जो लोक ना तथे जम्मा छाड़बनी टिके देखी चाहे चलुबु आज पर्यंत कही जाए करन थिले तू ता करदेलु ता लोकपुर को हाथ उठेलु भल कलु जे हेले अच्छा बिजुली
ଏଠି ତ ସରକାରଙ୍କୁ ଏତେ ସୁବିଧା ଆସୁଛି, ଯେମିତି ଇନ୍ଦିରା ଆବାସ, ଜବାହର ରୋଜଗାର ଯୋଜନା, ସେସବୁ ଏଠିକା ଲୋକ ପାଉଛନ୍ତି ନା ନାହିଁ? ସବୁ ଟଙ୍କା ଆସୁଛି ବାବୁ, ହେଲେ ପଶୁଛି ସେଇ ଗୋଟେ ଲୋକର ପେଟରେ। ଏଠି ତୁଣ୍ଡ ଖୋଲିଲେ ମୁଣ୍ଡ ଯିବ। ଜାଣିଛୁ, ଆଜି ସକାଳେ ଗୋଟାଏ ଲୋକ ତା ଆଗରେ ଚପଲ ପିନ୍ଧି ଚାଲିଗଲା ବୋଲି ସେ ତା ଗୋଡ଼ ଦୁଇଟାକୁ ହାଣିଦେଲା। ତାର ସବୁ ଅନ୍ୟାୟ ଅତ୍ୟାଚାର ଏ ଫୁଲେଇ ନଈର ବନ୍ଧ ଏଇପଟେ ରହିଯାଉଛି। କେହି କିଛି ଜାଣିପାରୁନାହାନ୍ତି। ନିଜ ଘରେ ଆମେ ନିଜେ ଚାକର, କ'ଣ କ'ଣ ସେ ନ କରୁଛି, ଆଉ ତା ସାଙ୍ଗକୁ ଜୁଟି ଯାଉଛନ୍ତି ସେ ରାଘବ ଆଉ ରାଜାରାମ। ରାଘବକୁ ତ ଚିହ୍ନିଲୁ, ଆଉ ସେ ରାଜାରାମ, ଏ ରାଜାରାମ ଆଜି କ'ଣ ନ ଦେଖିଲା? ଇରେ ବାପରେ ବାପ, ସଲିଟ ମାଡ ହେଇଛି ବାବା। ଏ ଆବୁ ଭଳା ପରିକା ଭଳି ଯାଇଛି, ମତେ ପୁଣି ଏଗୁଡା ସବୁ ଦେଖିବାର ଥିଲା। ଆରେ ତମେ ସବୁ ଏତେ ଲୋକ ଥିଲ, ସେ ଗୋଟାଏ ଲୋକ ତମକୁ ଏମିତି ଛିଞ୍ଚତର କରିକି ମାଇଲା, ତମେ କିଛି କରିପାରିଲ ନାହିଁ? ଏଇ ରାଜାରାମ, ଏ ରାଘବ କ'ଣ କରିପାରେ ନ କରିପାରେ ଆଉ କେହି ଜାଣୁ ନ ଜାଣୁ, ତୁ ଭଲ ଭାବରେ ଜାଣିଛୁ। ଆରେ ମାଲଟା ପେଟରେ ପଡି ଯାଇଥିଲା ବୋଲି ମାଡ଼ଟା ଠିକ ଜାଗାରେ ବାଜିଲାନି, ନହେଲେ ଏଇ ହାତରେ ପାଞ୍ଚ ପାଞ୍ଚଟାକୁ ଉଡେଇଛି ବେ। ସେ ତ କାଲକା ଟଙ୍କା ରାଘବ, ନୂଆ ଜୋତାଟେ ବି ପାଦକୁ କାଟେ, ଥରେ ଦୁଇ ଥର ପିନ୍ଧିଦେଲା ପରେ ଆପେ ଆପେ ଠିକ ହେଇଯାଏ। ସେ ସହରୀ ବାବୁଟା ନୂଆ ଆସିଛି, ରଘୁପତି ରାଘବ ରାଜାରାମ ବିଷୟରେ ଏପର୍ଯ୍ୟନ୍ତ ଜାଣିନି, ଜାଣିଲେ ଆପେ ଆପେ ଆସି ଆଣ୍ଠୁ ମାଡ଼ି ବସିବ, ଆଉ ଆମମାନଙ୍କ ପାଇଁ ପେଗ୍ ତିଆରି କରିବ। ଆଉ ଯଦି ନ ମାନିଲା? ଆଜ୍ଞା, ସାପକୁ ଧରିବା ମାନେ ଆଗେ ତା ବିଷ ଦାନ୍ତ ଝାଡ଼ିବା କଥା, ତାପରେ ଯେତେ ଖେଳିବାର ଖେଳା। ରାଜାରାମ କାହିଁକି କାଉ ଭଳିଆ ରାଉର ହଉଛ କହିଲ? ତମେ ତମେ ଯା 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 ଯା। ରାଜାରାମ, କେତେବେଳେ ତ ମତେ ଗୋଟେ ଭଲ ମୁଡ଼ରେ ରହିବାକୁ ଦିଅ। ଆଚ୍ଛା, ମୁଁ ଆରତୀ ତ କାଇଁ ଦେଖିବାକୁ ପାଉନି? ସିଏ ତା ରୁମ୍ରେ ଥବ। ଥିବ ନୁହଁ, କୋଉଠି ଅଛି କୁହ। ଆମେ ଯୋଉ ଏତେ ସବୁ ଅଏସ୍ କରୁଛେ, ସବୁ ସେଇ ସୁନା ଅଣ୍ଡା ଦିଆ କୁକୁଡ଼ା ପାଇଁ। ଯଦି ସେ ଉଡ଼ିଗଲା କି ତାକୁ କିଏ ଉଡ଼େଇ ନବ, ତାହେଲେ ଆମେ ସମସ୍ତେ ଉପାସରେ ମରିଯିବା। ଆବେ, ରଘୁପତି ରାଘବ ରାଜାରାମଙ୍କ ବିନା ଅନୁମତିରେ ଗୋଟେ ପିମ୍ପୁଟେ ବି ପଞ୍ଚାୟତ ସୀମା ଡେଇଁକି ଯାଇପାରିବନି, ଆଉ ସିଏ ତ ସୁକୁମାରୀଟା। ସେ ଜାଣିଛି ଗୋଟାଏ ପାଦ ଆଗକୁ ବଢ଼େଇଲେ ଶହେଟା କଣ୍ଟା ତା ପାଦକୁ ଚାହିଁ ବସିଛନ୍ତି। ଆଜ୍ଞା, ସେ କାମ ମୋ ଉପରେ ଛାଡ଼ି ଦିଅନ୍ତୁ। ସେ କାଲି ସକାଳେ ମହାଦେବ ମୁଣ୍ଡିଆ ମାରି ଆସିଲା ପରେ ମୁଁ ସବୁ ଫାଇନାଲ କରିଦେବି।